ܫܠܡܐ ܥܠܘܟܘܢ ܝܐ ܪ̈ܦܝܐ ܝܕܝܕ̈ܐ، ܒܚܕܝܐ ܝܘܚ ܬܦܩܚ ܒܝܘܟܘܢ ܚܕ ܢܩܠܐ ܐܚܪܬܐ. ܐܚܢܢ ܕܪܢ الموضوع ܕܝܢ ܐܡܝܪܗ ܡܫܘܚܬܝܬ̈ܐ ܕܪܫܡܐ ܝܢܐ ܬܠܬܐ ܝܢܐ. ܐܡܝܪܗ ܡܫܘܚܬܐ ܕܪܫܡܐ ܝܠܗ ܐܣܘܪܐ ܒܝܢ ܬܪܝ ܒܘܥܕ̈ܐ، ܚܕ ܡܢܗ ܝܠܗ ܐܪܥܐ ܥܠ ܡܦܐ ܘܐܚܪܢܐ ܝܠܗ ܐܪܥܐ. ܫܩܠܢ ܪܩܡܐ ܩܕܡܝܐ ܝܠܗ ܡܫܘܚܬܐ ܟܬܝܒܐ ܐܡܪܚ ܠܗ ܝܢ ܬܒܪܝܐ، ܐܡܝܪܢ 1 ܣܢܬܝܡܬܪ ܥܠ ܡܦܐ ܝܗܒܬ 1 ܟܝܠܘܡܬܪ ܥܠ ܐܪܥܐ. ܐܘ ܐܚܪܢܐ ܝܠܗ ܐܡܪܚ ܠܗ ܡܫܘܚܬܐ ܪܩܡܝܐ، ܐܘܦ ܗܘ ܦܐܫ ܟܬܝܒܐ ܒܬܪܝ ܐܣܟܡ̈ܐ. ܝܐ ܐܡܐ ܗܕܟܐ ܐܡܪܚ 1 ܣܢܬܝܡܬܪ ܥܠ ܡܦܐ، ܗܠܒܬ ܥܠ ܡܦܐ، ܒܪܩܘܒܠ ܕܝܗ ܒܚܙܝ ܒܕܗܘ ܦܨܠܐ، ܐܡ ܒܝܗܒܬ ܠܗ 100000 ܣܢܬܝܡܬܪ ܥܠ ܐܪܥܐ. 100000 ܣܢܬܝܡܬܪ ܥܠ ܐܪܥܐ، ܝܢ ܒܕܗܘ ܦܨܠܐ ܒܥܒܕܬ ܠܗ ܚܕ، ܝܥܢܝ ܐܡܪܚ ܬܚܬܝܐ، ܥܠܝܐ ܘܬܚܬܝܐ، بسط ومقام، 1 ܣܢܬܝܡܬܪ ܒܝܗܒܬ، ܐܘ ܥܠ ܡܦܐ، ܗܐ طلاب، ܥܠ ܡܦܐ، ܥܠ ܡܦܐ ܒܥܒܕ 100000 ܣܢܬܝܡܬܪ ܥܠ ܐܪܥܐ، ܥܠ ܐܪܥܐ. 100000 ܣܢܬܝܡܬܪ، ܝܥܢܝ ܒܕܗܘ ܦܨܠܐ ܦܐܫ 100000 ܣܢܬܝܡܬܪ ܥܠ ܐܪܥܐ. ܐܘܐ ܦܐܫ ܒܕܗܘ ܦܨܠܐ ܚܘܪܘܢ. ܐܘܐ إذن ܡܨܚ ܚܫܒܢܚ ܠܗ، ܐܡܪܚ ܠܗ ܡܫܘܚܬܐ ܪܩܡܝܬܐ. ܡܫܘܚܬܐ ܪܩܡܝܬܐ ܝܐ ܝܠܘܦܢ ܝܕܝܕ̈ܐ ܥܙܝܙ̈ܐ. ܐܘܐ ܝܠܗ ܡܫܘܚܬܐ ܪܩܡܝܐ، ܐܘ ܩܕܡܝܐ ܝܠܗ ܡܫܘܚܬܐ ܟܬܝܒܐ، ܐܘ ܐܚܪܢܐ ܡܫܘܚܬܐ ܪܩܡܝܐ. ܒܐܬܚ نوع ܬܠܬܐ، طبعا ܐܘܐ ܒܘܫ ܝܠܗ ܡܘܦܠܚܐ، ܒܘܫ ܦܐܫ ܡܘܦܠܚܐ. نوع ܬܠܬܐ، H3، ܚܕ ܓܗܐ ܐܚܪܬܐ ܒܟܬܒܢ ܠܗ، ܚܕ ܡܫܘܚܬܐ ܟܬܝܒܬܐ، ܟܬܝܒܬܐ، ܕܬܪܝ ܡܫܘܚܬܐ ܪܩܡܝܬܐ، ܬܠܬܐ ܡܫܘܚܬܐ ܚܛܝܬܐ. طبعا ܡܫܘܚܬܐ ܚܛܝܬܐ ܕܐܟܝ ܝܢܐ طلاب؟ ܝܥܢܝ ܚܕ ܡܢ أدوات ܕܝܗ ܡܦܠܚܝܬܐ ܕܝܠܗ مسطرة. ܘܐܝ مسطرة ܒܐܘܪܚܐ ܕܐܝ مسطرة ܡܬܠܚܐ مثلا ܒܝܬ خريطة ܕܝܘܟ ܗܘܝܐ ܓܘܪܬܐ، ܓܘܪܬܐ ܚܕܟܐ، ܡܨܬ ܟܠ ܣܢܬܝܡܬܪ ܡܦܠܛ ܠܟ 1 ܟܝܠܘܡܬܪ. 1 ܣܢܬܝܡ ܥܠ ܡܦܐ، 1 ܟܝܠܘܡܬܪ ܥܠ ܐܪܥܐ. ܝܢ ܒܥܝܬ ܠܗ ܚܕܟܐ ܒܘܫ ܙܥܘܪܬܐ، ܡܨܬ ܡܦܠܚܬ 5، 1 ܣܢܬܝܡ ܥܠ ܡܦܐ ܝܗܒܬ 5 ܟܝܠܘܡܬܪ ܥܠ ܐܪܥܐ. ܚܕܟܐ ܒܘܫ ܓܘܪܬܐ، ܒܥܝܬ ܡܙܥܪܬ ܠܗ ܚܕܟܐ ܒܘܫ ܩܛܘܣܐ، ܒܐܡܪܚ مثلا، طبعا ܟܠܗ مساطر ܝܢܐ، ܡܝܬܬ ܠܗ قياسات ܕܝܗ، ܒܐܘܪܚܐ ܕܝܗ ܘܗܢܐ، ܒܐܘܪܚܐ ܕܝܗ ܘܦܬܝܘܬܐ ܕܝܗ. مثلا 1 ܣܢܬܝܡ ܝܗܒܬ 10 ܟܝܠܘܡܬܪ. 1 ܣܢܬܝܡ ܥܠ ܡܦܐ، 10 ܟܝܠܘܡܬܪ ܥܠ ܐܪܥܐ. ܝܢ ܚܕܟܐ ܒܥܝܬ ܥܒܕܬ ܠܗ ܒܘܫ ܡܙܥܪܬ ܠܗ، 1 ܣܢܬܝܡ ܥܠ ܡܦܐ ܥܒܕ مثلا 25 ܟܝܠܘܡܬܪ ܥܠ ܐܪܥܐ، وهكذا. طبعا ܡܫܘܚܬܐ ܚܛܝܬܐ ܝܠܗ، ܝܥܢܝ حقيقة ܒܘܫ ܦܝܫܐ ܡܘܦܠܚܬܐ، ܝܥܢܝ ܒܘܫ عملي ܝܠܗ، practical ܝܠܗ، ܒܘܫ ܣܘܥܪܢܝܬܐ ܝܠܗ ܩܐ ܡܦܠܚܝܬܐ ܕܝܗ. ܩܡܘ؟ ܐܟܐ ܟܬܒܬ ܥܠ طلاب، ܚܙܝ ܓܘ ܓܪܓܐ ܕܐܪܒܥܐ، ܡܪ ܠܘܟ ܝܠܗ ܥܠܠ. ܐܗܐ H ܡܢ ܡܫܘܚܝܬ̈ܐ ܒܘܫ ܦܐܫ ܡܘܦܠܚܐ. ܒܘܫ ܝܠܗ ܡܨܚ ܐܡܪܚ ܒܘܫ ܛܒܐ ܝܠܗ. ܐܗܐ إذن ܡܫܘܚܬܐ، ܡܨܚ ܐܡܪܚ ܡܫܘܚܬܐ ܚܛܝܬܐ، ܝܥܒܕܚ ܠܗ ܠܐܟܐ ܥܠܬܐ. ܐܗܐ ܡܫܘܚܬܐ، ܡܫܘܚܬܐ ܒܘܫ ܛܒܬܐ، ܒܘܫ ܛܒܐ ܝܠܗ. ܩܡܘܕܝ؟ ܡܢ ܣܒܒ ܦܘܢܝܐ ܕܝܗ طلاب، ܗܪ ܡܢܗ ܡܢܕܝ ܓܪܫܬ ܠܗ، ܦܘܢܝܐ، ܦܘܢܝܐ. ܒܣܒܒ ܦܫܝܛܘܬܐ، ܦܫܝܛܘܬܐ ܕܡܦܠܚܬܐ، ܦܫܝܛܘܬܐ ܕܡܦܠܚܬܐ ܩܐ ܝܕܥܬܐ، ܝܕܥܬܐ ܕܡܨܚ ܐܡܪܚ ܐܣܘܪܐ ܝܢ ܒܘܥܕܐ ܒܝܢ، ܦܫܝܛܘܬܐ ܕܡܦܠܚܬܐ ܩܐ ܝܕܥܬܐ ܕܡܨܚ ܐܡܪܚ، ܝܕܥܬܐ ܕܪܚܩܝܘܬܐ ܘܒܘܥܕܐ، ܪܚܩܝܘܬܐ ܘܒܘܥܕܐ ܩܐ ܝܕܥܬܐ، ܩܐ ܝܕܥܬܐ ܕܪܚܩܝܘܬܐ ܘܒܘܥܕܐ ܕܐܝܬ ܥܠ ܡܦܐ ܘܥܠ ܫܛܚܐ ܕܐܪܥܐ. ܥܠ ܫܛܚܐ ܕܐܪܥܐ. ܚܕ ܓܗܐ ܐܚܪܬܐ. ܐܝܬܠܢ ܡܫܘܚܬܐ ܟܬܝܒܬܐ ܪܩܡܝܬܐ، ܐܡܪܢ 1 ܣܢܬܝܡ، 1 ܣܢܬܝܡ ܝܗܒܬ 1 ܟܝܠܘܡܬܪ ܥܠ ܐܪܥܐ. 1 ܣܢܬܝܡ ܥܠ ܡܦܐ. ܕܬܪܝ، ܡܫܘܚܬܐ ܪܩܡܝܬܐ، ܒܕܗܘ ܦܨܠܐ ܟܬܒܚ ܠܗ، 1 ܣܢܬܝܡ ܥܠ ܡܦܐ ܝܗܒܬ 100000 ܣܢܬܝܡ̈ܐ ܥܠ ܐܪܥܐ. ܘ100000 ܣܢܬܝܡ ܥܠ ܐܪܥܐ ܝܥܢܝ بمعنى 1 ܟܝܠܘܡܬܪ. ܐܘ ܡܨܬ ܟܬܒܬ ܠܗ ܒܕܗܘ ܦܨܠܐ ܐܚܪܢܐ، ܥܠܝܐ ܘܬܚܬܝܐ، 1 ܣܢܬܝܡ ܥܠ ܡܦܐ ܝܗܒܬ 100000 ܣܢܬܝܡ ܥܠ ܐܪܥܐ، ܒܕܗܘ ܦܨܠܐ ܡܫ ܦܐܫ ܟܬܝܒܐ. ܐܘܐ بالنسبة ܠܐܟܫܐ ܕܬܪܝ. ܐܟܫܐ ܕܬܠܬܐ ܐܡܪܢ ܡܫܘܚܬܐ ܚܛܝܬܐ، ܐܘܐ ܚܕ ܡܢ أدوات ܕܝܗ ܝܠܗ مسطرة، ܐܬܝ ܝܗܒܬ ܠܗ تصغير وتكبير، ܡܙܥܪܬܐ ܡܓܪܘܣܬܐ ܕخريطة، حسب، ܝܥܢܝ رغبة ܕܝܠܗ موجودة ܩܐ ܛܘܦܣܐ. ܒܥܝܬ ܡܦܠܚܬ خريطة ܓܘܪܬܐ ܓܘܪܬܐ، ܟܠ 1 ܣܢܬܝܡ ܝܗܒܬ ܠܗ معاملة ܕ1 ܟܝܠܘܡܬܪ. ܚܕܟܡܐ ܒܘܫ ܙܥܘܪܬܐ ܗܘܝܐ 1 ܣܢܬܝܡ مقابل 5 ܟܝܠܘܡܬܪ̈ܐ. ܚܕܟܡܐ ܒܘܫ، وهكذا. ܐܝܬ أنواع ܡܢ ܕܝܗ ܒܐܬܚ ܒܕܪܫܚ ܠܗ أنواع ܕܡܫܘܚܬܐ ܚܛܝܬܐ. طلاب، ܕܐܗܐ ܒܪܫܡܚ ܐܘ ܥܒܕܚ رسم ܚܕܟܡܐ أنواع ܡܢ ܡܫܘܚܬܐ ܚܛܝܬܐ. ܚܕܐ ܓܗܐ ܐܚܪܬܐ، ܐܝܐ ܥܠܠ ܡܕܟܪܬ ܠܗ، ܩܐ ܡܘܕܝ ܝܠܗ ܒܐܡܪܐ ܠܘܟ ܝܠܗ ܐܘܐ ܝܠܗ ܒܘܫ ܛܒܐ، ܝܥܢܝ ܒܘܫ ܨܦܝܝ ܝܠܗ، يفضل إنه ܒܘܫ ܡܦܠܚܝ ܠܗ ܐܘܐ نوع من المقياس، مقياس الرسم ܝܠܗ المقياس الخطي ܐܘ ܡܫܘܚܬܐ ܚܛܝܬܐ، ܡܢ ܣܒܒ ܦܫܝܛܘܬܐ ܕܡܦܠܚܬܐ ܕܝܗ، ܝܥܢܝ بساطة ܡܦܠܚܬܐ ܕܝܗ، ܩܐ ܝܕܥܬܐ ܕܪܚܩܝܘܬܐ ܘܒܘܥܕܐ ܕܐܝܬܢ ܥܠ ܡܦܐ ܘܥܠ ܫܛܚܐ ܕܐܪܥܐ. ܚܕܐ ܓܗܐ ܐܚܪܬܐ، ܩܐ ܡܘܕܝ ܝܠܗ ܒܘܫ ܨܦܝܝ ܒܘܫ ܛܒܐ ܝܠܗ ܐܘܐ؟ ܡܢ ܣܒܒ ܦܫܝܛܘܬܐ ܕܡܦܠܚܬܐ ܕܝܗ. ܠܐ ܡܢܫܘܬܘܢ، ܐܢܝ عبارة موجودة ܠܐܟܐ، ܦܫܝܛܘܬܐ ܕܡܦܠܚܬܐ ܕܝܗ ܠܝܕܥܬܐ ܕܪܚܩܝܘܬܐ ܘܒܘܥܕܐ ܕܐܝܬܢ ܥܠ ܡܦܐ ܘܥܠ ܡܨܐ ܥܠ ܐܪܥܐ. ܐܝܐ طبعا ܐܘ ܥܠܠ ܟܬܒܬܘܢ ܠܗ، ܐܢܢܩܝܬܐ ܝܠܗ ܡܐܫܪܬܘܢ ܠܗ ܐܘ ܥܠܠ. ܕܐ ܒܐܬܚ ܥܒܕܚ ܬܪܓܡܬܐ ܕܚܕܟܡܐ ܕܚܕܟܡܐ ܡܫ ܡܢܕܝ رسومات ܐܘ ܡܦܠܚܬܐ ܕܐܡܪܚ مقياس الخطي، ܡܫܘܚܬܐ ܚܛܝܬܐ. ܐܚܢܝ ܕܐܗܐ عنوان ܕܝܢ ܝܠܗ ܡܫܘܚܬܐ ܚܛܝܬܐ. ܩܐ ܛܘܦܣܐ ܚܘܪܢ، مسطرة. ܐܝܬܠܘܟ مسطرة ܝܠܗ. ܒܥܝܬ خريطة ܗܘܝܐ ܓܘܪܬܐ ܓܘܪܬܐ، ܡܨܬ ܐܟܐ 1 ܣܢܬܝܡ، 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 ܣܢܬܝܡ. ܐܝܐ ܕܐܟܝ ܝܠܗ ܦܝܫܐ ܠܐܟܐ؟ 1 ܟܝܠܘܡܬܪ. ܐܘܐ 1 ܣܢܬܝܡ ܦܝܫܐ ܝܠܗ ܡܘ تعامل ܕܝܗ ܡܢ ܡܐ؟ 1 ܟܝܠܘܡܬܪ، 2 ܟܝܠܘܡܬܪ̈ܐ، 3 ܟܝܠܘܡܬܪ̈ܐ وهكذا. ܐܟܐ 1 ܟܝܠܘܡܬܪ ܝܠܗ. ܡܨܬ ܚܕ مسطرة ܐܚܪܬܐ ܡܦܠܚܬ، ܚܕ مسطرة ܐܚܪܬܐ ܡܦܠܚܬ، ܚܕܟܡܐ ܒܘܫ ܒܥܝܬ ܠܗ ܙܥܘܪܬܐ خريطة، 1 ܣܢܬܝܡ، 1 ܣܢܬܝܡ ܒܥܒܕܐ ܠܘܟ ܡܢ ܟܡܐ؟ ܡܢ ܟܡܐ ܣܢܬܝܡ؟ 1 ܣܢܬܝܡ ܪܝܢܝ 5 ܟܝܠܘܡܬܪ̈ܐ. ܐܟܐ 1 ܣܢܬܝܡ، ܐܟܐ فرق ܣܢܬܝܡ، ܣܢܬܝܡ ܝܠܗ ܐܟܐ 5 ܟܝܠܘܡܬܪ، 10 ܟܝܠܘܡܬܪ، 15 ܟܝܠܘܡܬܪ̈ܐ، 20 ܟܝܠܘܡܬܪ̈ܐ، 25 ܟܝܠܘܡܬܪ̈ܐ، 30 ܟܝܠܘܡܬܪ̈ܐ، 35 ܟܝܠܘܡܬܪ̈ܐ، وهكذا. ܒܓܘܓܬ ܒܝܗ ܕܝܗ ܨܦܝܝ. إذن ܠܐܟܐ ܐܡܪܢ 1 ܣܢܬܝܡ ܡܢ 1 ܟܝܠܘܡܬܪ ܝܠܗ ܗܘܝܐ، ܝܥܢܝ ܒܘܥܕܐ ܒܝܠ ܣܢܬܝܡ ܣܢܬܝܡ ܥܠ ܕܐܝܐ مسطرة ܕܒܥܝܬ ܐܬܝ، ܝܥܢܝ ܪܣܡܬ ܠܗ خريطة ܕܝܗ، ܓܪܘܣܬ ܠܗ، ܡܙܥܪܬ ܠܗ حسب رغبة ܝܠܗ، ܐܬ ܠܐܟܐ ܛܘܦܣܐ ܩܕܡܝܐ، ܛܘܦܣܐ ܩܕܡܝܐ ܝܠܗ 1 ܣܢܬܝܡ، ܥܒܕܐ ܝܠܗ 1 ܟܝܠܘܡܬܪ، ܐܟܐ 1 ܣܢܬܝܡ، ܥܒܕܐ ܝܠܗ 5 ܟܝܠܘܡܬܪ̈ܐ. ܒܪܣܡܚ ܚܕ رسم ܐܚܪܢܐ، ܡܨܬ ܚܕ مسطرة ܐܚܪܬܐ ܫܝ ܡܦܠܚܬ، مسطرة ܐܚܪܬܐ، مقياس خطي ܐܚܪܢܐ، ܐܟܐ ܦܐܫ ܠܘܟ، ܐܟܐ ܥܒܕܚ ܠܗ مسطرة، ܐܟܐ ܣܢܬܝܡ ܝܠܗ طلاب، ܣܢܬܝܡ. ܡܨܬ ܐܟܐ ܒܝܗܒܬ ܠܗ ܡܘ؟ ܒܝܗܒܬ ܠܗ 10 ܟܝܠܘܡܬܪ̈ܐ. ܩܐ ܛܘܦܣܐ، 1 ܣܢܬܝܡ، ܐܟܐ ܣܢܬܝܡ، ܣܢܬܝܡ، ܐܟܐ 10 ܟܝܠܘܡܬܪ̈ܐ، ܐܟܐ 20 ܟܝܠܘܡܬܪ̈ܐ، ܐܟܐ 30 ܟܝܠܘܡܬܪ̈ܐ، 40 ܟܝܠܘܡܬܪ̈ܐ، 50 ܟܝܠܘܡܬܪ̈ܐ، 60 ܟܝܠܘܡܬܪ̈ܐ، ܘܒܐܙܠܬ ܒܝܗ ܕܝܗ. ܐܘܟܝ طلاب، ܐܡܪܢ ܛܘܦܣܐ ܩܕܡܝܐ 1 ܣܢܬܝܡ، مسطرة ܦܝܫܐ ܝܠܗ 1 ܟܝܠܘܡܬܪ. ܒܥܝܬ ܩܝܣܬ ܒܝܗ ܕܝܗ خريطة. ܐܬܪܝ 1 ܣܢܬܝܡ ܒܝܠ ܓܘ مسطرة ܒܓܢܗ ܕܝܗ ܦܝܫܐ ܝܠܗ 5 ܟܝܠܘܡܬܪ̈ܐ. فرق ܒܝܠ ܣܢܬܝܡ ܘܣܢܬܝܡ. ܐܝ طبعا ܛܐ ܡܪܝ ܡܙܥܪܬܐ ܘܓܪܘܣܬܐ ܕخريطة. ܐܝ ܐܚܪܬܐ ܦܝܫܐ ܝܠܗ 10، 10 ܒ10، ܝܥܢܝ 1 ܣܢܬܝܡ فرق ܓܘ مسطرة ܒܝܠ ܣܢܬܝܡ ܣܢܬܝܡ 10 ܟܝܠܘܡܬܪ̈ܐ ܝܠܗ. ܒܥܝܬ خريطة ܗܘܝܐ بعد ܒܘܫ ܙܥܘܪܬܐ، ܒܪܣܡܬ ܚܕ مسطرة ܐܚܪܬܐ. ܚܕ مسطرة ܐܚܪܬܐ ܒܥܒܕܬ ܠܗ 25. ܝܥܢܝ ܐܝ ܒܟܝܦܘܟ ܝܠܗ 25. ܐܝ ܝܠܗ مسطرة. ܐܟܐ 1 سنتيم، ܐܡܪܚ ܫܘܝܐ مسطرة ܝܠܗ طلاب. ܐܘܐ 1 سنتيم، ܐܟܐ 1 سنتيم، 25 كيلومتر، ܐܘ سنتيم ܐܚܪܢܐ 50 كيلومتر، 1 سنتيم ܐܚܪܢܐ 75 كيلومتر، ܐܘ سنتيم ܐܚܪܢܐ 100 كيلومتر، 1 سنتيم ܐܚܪܢܐ 125 كيلومتر، وهكذا. ܒܥܝܬ بعد ܒܘܫ ܥܒܕܬ ܠܗ ܙܥܘܪܬܐ، ܡܦܠܚ ܚܕ ܛܘܦܣܐ ܐܚܪܢܐ، ܡܦܠܚ ܚܕ ܛܘܦܣܐ ܐܚܪܢܐ، 50 كيلومتر. 50 كيلومتر، ܐܝ مسطرة ܝܠܗ. ܒܥܒܕܚ ܠܗ ܐܟܐ سنتيم، ܐܟܐ 4 سنتيم. طبعا مسطرة عادية. ܦܝܫܐ ܠܐܟܐ ܐܡܪܢ ܐܢܐ 25، 50 كيلومتر، 50 كيلومتر، 100 كيلومتر، 150 كيلومتر، وهكذا. ܡܨܬ ܡܦܠܚܬ أنواع. ܒܥܝܬ ܝܗܒܬ ܠܗ 1 سنتيم، سنتيم ܓܘ المسطرة، ܒܝܠ سنتيم وسنتيم، مثلا 100 كيلومتر، 100، 200، 300 كيلومتر، وهكذا. ܐܘܐ ܝܠܗ ما يخص ܡܦܠܚܬܐ ܕ، ܐܡܪܚ ܡܫܘܚܬܐ ܚܛܝܬܐ. ܐܘܐ ܝܠܗ ܐܡܪܢ ܕܐܗܐ ܕܪܫܬ ܠܢ ܒܘܬ ܡܫܘܚܬܐ ܚܛܝܬܐ، ܘܡܐ ܝܠܗ ܡܫܘܚܬܐ ܚܛܝܬܐ، ܟܠ ܐܢܐ ܡܢܕܝܢ̈ܐ ܦܝܫܝ ܝܕܝܥܐ ܓܘ ܕܐܗܐ ܡܫܘܚܬܐ. ܚܕܐ ܓܗܐ ܐܚܪܬܐ ܡܕܟܪܚ طلاب، ܐܝܬܠܢ ܬܠܬܐ ܐܟܫ̈ܐ ܕܡܫܘܚܝܬܐ، ܡܫܘܚܬܐ ܟܬܝܒܬܐ، ܐܡܪܢ 1 سنتيم ܝܠܗ ܒܕܗܘ ܦܨܠܐ، 1 سنتيم ܫܘܝܐ ܒܪܩܘܒܠ ܕܝܗ 1 كيلومتر. ܡܫܘܚܬܐ ܪܩܡܝܬܐ، ܐܡܪܚ ܠܗ ܡܨܚ ܐܡܪܚ ܝܠܗ عملية ܕܐܟܝ ܦܝܫܐ ܒܕܗܘ ܦܨܠܐ، 1 سنتيم، 1 سنتيم ܗܕܟܐ ܦܝܫܐ 100000 سنتيمترات، ܝܢ ܡܨܬ ܡܦܠܚܬ ܠܗ ܗܕܟܐ 1 سنتيم ܥܠ ܡܦܐ، ܥܠ ܡܦܐ ܒܥܒܕܝ 100000 سنتيم ܥܠ ܐܪܥܐ. ܒܬܪܝ ܦܨܠ̈ܐ ܡܨܬ ܟܬܒܬ ܠܗ. ܘܐܚܪܝܬܐ ܐܡܪܢ ܡܫܘܚܬܐ ܚܛܝܬܐ ܡܦܠܚ مسطرة ܓܘ ܕܝܗ. ܐܬܝ ܒܥܝܬ ܡܚܫܚܬ ܠܗ خريطة ܙܥܘܪܬܐ ܗܘܝܐ ܘܓܘܪܬܐ، مقياس رسم ܕܝܘܟ طبعا ܠܐܟܐ ܡܫܚܠܦ، ܐܢ ܕܝܠܗ خريطة ܒܥܝܬ ܠܗ ܓܘܪܬܐ ܓܘܪܬܐ، ܦܝܫܐ ܠܘܟ مثلا ܟܠ 1 سنتيم ܥܠ ܡܦܐ 1 كيلومتر ܥܠ ܐܪܥܐ، ܐܝܬ مسطرة، بموجب ܕܐܝ مسطرة ܒܫܩܠܬ ܠܗ قياسات ܕܝܗ. ܒܥܝܬ ܚܕܟܡܐ ܒܘܫ ܙܥܘܪܬܐ ܗܝ ܡܦܠܚܬ ܟܠ 1 سنتيم 5 كيلومتر، ܚܕܟܡܐ ܒܘܫ ܡܙܥܪܬܐ 1 سنتيم ܠ10 كيلومتر، ܚܕܟܡܐ ܒܘܫ ܒܥܝܬ ܡܙܥܪܬ ܫܝ ܐܚܪܢܐ 1 سنتيم ܠ25 وهكذا. ܟܡܐ ܕܗܘܝܐ ܒܘܫ ܙܥܘܪܬܐ، بعدين ܡܛܬ ܠܢ أبعاد ܕܝܗ ܒܥܝܬ ܐܬܝ، ܝܥܢܝ حسب رغبة، ܡܨܚ ܐܡܪܚ ܕܝܠܘܦܐ ܓܘ ܪܫܡܬܐ ܐܘ ܕܪܒܝ ܓܘ ܪܫܡܬܐ ܕܡܦܐ، ܦܝܫܝ ܡܘܦܠܚܐ ܒܕܐܘܐ أسلوب. ܐܘܐ ܝܗܘܐ ما يخص طلاب ܡܫܘܚܬܐ ܚܛܝܬܐ، ܘܐܡܝܪܢ ܡܫܘܚܬܐ ܚܛܝܬܐ ܝܠܗ ܒܘܫ ܛܒܬܐ. ܚܕܐ ܓܗܐ ܐܚܪܬܐ ܥܠܠ ܘܡܐܟܕ ܠܗ ܥܠܠ. ܩܡܘܕܝ ܝܠܗ ܒܘܫ ܛܒܬܐ؟ ܡܢ ܣܒܒ ܝܠܗ ܦܫܝܛܘܬܐ ܕܡܦܠܚܬܐ ܕܝܗ. ܦܫܝܛܘܬܐ ܕܡܦܠܚܬܐ ܚܕ ܝܕܥܬܐ ܕܪܚܩܝܘܬܐ ܘܒܘܥܕܐ ܕܐܝܬܢ ܥܠ ܫܘܬܚܐ ܕܐܪܥܐ. ܕܐܗܐ ܚܫܒܢ ܗܘܐ ܠܗ ܚܕ ܡܢܕܝ ܩܐܠܘܟܘܢ ܢܗܝܪܐ ܒܘܬ ܡܫܘܚܬܐ ܚܛܝܬܐ. ܕܐܗܐ ܒܬ ܐܬܚ ܠܣܛܘܟܣܐ ܕܬܠܬܐ طلاب. ܚܕܐ ܓܗܐ ܐܚܪܬܐ ܐܡܝܪܢ ܣܛܘܟܣ̈ܐ ܕܡܦܐ ܝܢܐ ܐܪܒܥܐ ܝܢܐ. ܣܛܘܟܣ̈ܐ ܕܡܦܐ ܐܪܒܥܐ ܝܢܐ. ܝܠܗ ܚܕ ܡܚܘܝܢܐ، ܡܚܘܝܢܐ، ܕܬܪܝ ܡܫܘܚܬܐ ܕܪܫܡܐ، ܕܝܗ ܬܠܬܐ ܒܬ ܐܬܚ ܨܘܒܐ. ܐܬܚ ܨܘܒܐ. ܨܘܒܐ. اتجاهات. ܨܘܒܐ، ܐܬܠܬܐ ܝܠܗ ܨܘܒܐ. ܐܬܠܬܐ، ܨܘܒܐ. اتجاهات. طبعا ܝܠܗ ܚܕ ܡܢ أساسيات ܕخارطة ܝܠܗ اتجاهات. ܐܚܢܢ ܕܐܗܐ، ܐܝ خارطة ܝܠܗ. زين، ܐܢ ܐܢܐ ܟܠܢ ܗܕܟܐ، ܐܟܐ ܦܝܫܠܗ ܡܕܢܚܐ، ܐܟܐ ܦܝܫܠܗ ܡܥܪܒܐ. ܒܪܩܘܒܠܝ ܦܐܫ ܬܝܡܢܐ، ܒܪܚܨܝ ܦܐܫ ܓܪܒܝܐ. ܕܐܟܝ؟ ܝܥܢܝ بمعنى ܨܘܒܐ اتجاهات، ܒܕܗܘ ܦܨܠܐ ܒܥܒܕܚ ܠܗ. ܚܘܪ. ܨܘܒܐ معروف ܝܢܐ، ܓܪܒܝܐ، ܬܝܡܢܐ، ܡܕܢܚܐ، ܡܥܪܒܐ. صح؟ ܐܘܐ ܓܘ اتجاه. دائما ܐܝ ܐܬܝ ܕܝܗ، ܐܡܪܢܘܟ ܩܘ ܡܚܙܝ ܠيابان الخريطة. طبعا يابان شرق ܝܠܗ، رأسا ܐܬܝ ܒܬ ܐܬܬ الخريطة ܠܐܟܐ، اتجاه ܕܝܘܟ ܐܝܟܐ ܒܬ ܗܘܐ؟ ܠܙܪܩܝܘܡܐ، ܠܡܕܢܚܐ. ܒܝܕܥܬ يابان ܠܐܟܐ، إذن ܐܘ اتجاه ܝܠܗ ܠܐܟܐ، ܦܝܫܐ ܡܕܢܚܐ ܝܠܗ، ܒܝܕܥܬ يابان ܝܠܗ ܢܦܠܬܐ ܓܘ ܕܐܝܐ منطقة. ܒܥܝܬ ܐܡܪܬ مثلا برازيل، ܩܐ ܛܘܦܣܐ، برازيل ܢܦܠܐ ܠܡܥܪܒܐ، ܝܠܗ ܓܘ ܐܡܪܝܟܐ ܬܝܡܢܝܬܐ، ܒܬ ܐܬܬ ܠܐܟܐ ܡܥܪܒܐ ܕܝܘܟ ܐܝܟܐ ܝܠܗ، رأسا ܒܬ ܐܬܬ، اتجاه ܕܝܘܟ ܐܘܐ ܝܠܗ، ܩܛܥܬ ܠܗ ܕܝܗ، ܡܫܟܚܬ ܠܗ برازيل. أو أي دولة ܐܬܝ ܒܥܝܬ ܡܫܟܚܬ. مثلا ܐܡܪܬ سويد، سويد ܝܠܗ ܢܦܠܐ ܓܘ ܓܪܒܝܐ، ܠܐ؟ ܓܘ ܦܠܓܐ ܓܪܒܝܐ ܡܢ ܟܘܣܬܐ ܐܪܥܝܬܐ، ܒܬ ܐܬܬ خريطة ܘܒܚܙܬ ܡܬܬ ܩܡ ܒܪܩܘܒܠ ܕܝܘܟ، إنه ܐܘܐ اتجاه الشمال ܝܠܗ، ܦܒܐܬܬ ܠܐܟܐ ܒܚܙܬ ܣܘܝܬ. فإذا ܠܐܟܐ ܚܘܪ. اتجاهات، ܝܥܢܝ معروف ܝܠܗ، اختصارات ܕܝܗ ܝܠܗ N، N، N north، ܐܟܐ ܒܐܬܝܐ south، S ܝܥܢܝ جنوب، ܐܟܐ الشمال، ܐܟܐ ܒܐܬܝܐ east، E ܝܥܢܝ الشرق. ܡܕܢܚܐ، إذا ܓܪܒܝܐ north، ܬܝܡܢܐ south، ܡܕܢܚܐ east، ܘܡܥܪܒܐ west، W. طلاب، ܥܒܕ ملاحظة، ܐܝܬܠܘܟ ܐܬܝ أخبار ܒإنجليزي ܡܘ ܐܡܪܝ ܠܗ؟ News. كلمة news، ܐܢ ܐܬܬ ܐܠܗ ܕܝܕܘܣ، ܡܐܝܟܐ ܝܠܗ ܫܩܝܠܐ news؟ ܝܠܗ ܫܩܝܠܐ ܡܢ ܕܐܢܝ ܐܪܒܥܐ ܨܘܒ̈ܐ. ܝܥܢܝ ܛܒ̈ܐ ܚܕܪ̈ܒܢܐ ܕܐܪܒܥܐ ܨܘܒ̈ܐ ܡܢ ܟܘܣܬܐ ܐܪܥܝܬܐ، ܡܢ ܬܒܝܠ، ܡܢ ܓܪܒܝܐ، ܡܢ ܡܕܢܚܐ، ܡܢ ܡܥܪܒܐ ܘܡܢ ܬܝܡܢܐ. News ܝܠܗ مختصر north east west south. North east west south ܝܠܗ اختصار كلمة news. ܐܘܐ ܝܠܗ ما يخص ܚܒܪܐ news. طبعا ܐܝܬܠܢ، ܐܢܐ طبعا ܐܡܪܚ ܠܗ اتجاهات أساسية، بس في نفس الوقت ܐܝܬܠܢ اتجاهات فرعية. اتجاهات فرعية ܝܥܢܝ ܦܥܘܢܝܐ ܐܡܪܚ. مثلا ܒܝܠ ܓܪܒܝܐ ܘܡܕܢܚܐ ܡܘ ܐܝܬܠܢ؟ ܡܘ ܐܡܪܚ ܠܗ ܐܘܐ؟ ܓܪܒܝܐ ܡܕܢܚܐ. ܓܪܒܝܐ ܡܕܢܚܐ. Okay؟ ܓܪܒܝܐ ܡܕܢܚܐ. ܕܐܗܐ ܒܬ ܐܡܪܚ خارطة عراق، رسم خارطة عراق ܠܐܟܐ. ܡܬܚܪܝ ܬܪܝ ܢܗܪ̈ܐ. ܐܟܐ ܝܠܗ ܓܪܒܝܐ، ܐܟܐ ܕܗܘܟ ܝܠܗ ܓܘ ܓܪܒܝܐ. ܐܟܐ ܝܠܗ ܬܚܘܒܐ ܕܐܝܪܢ، ܠܐܟܐ ܐܢܐ محافظات ܝܠܗ ܡܕܢܚܐ. ܐܟܐ ܝܠܗ ܣܘܪܝܐ طبعا. ܐܟܐ ܦܝܫܐ ܠܘܟ ܚܘܪ. ܐܟܐ ܦܝܫܐ ܠܘܟ ܡܘ؟ ܓܪܒܝܐ ܡܥܪܒܐ. ܐܟܐ ܝܠܗ ܡܥܪܒܐ ܡܢ أردن، يوردنن. ܐܟܐ ܝܠܗ ܬܝܡܢܐ ܡܥܪܒܐ ܡܢ السعودية. ܐܟܐ ܝܠܗ ܬܝܡܢܐ ܡܢ كويت. طلاب، ܡܕܢܚܐ ܡܢ ܐܝܪܢ. ܚܙܝ. فܐܢ ܐܬܬ ܠܐܟܐ مثلا ܒܗܘ اتجاه، ܐܟܐ ܝܣ ܠسليمانية ܒܐܡܪܚ، ܐܘ سليمانية ܥܪܒܝ ܐܡܪܚ، ܓܪܒܝܐ ܡܕܢܚܐ. ܓܪܒܝܐ ܡܕܢܚܐ ܕܝܠܗ ܒܝܠ ܨܦܝܝ. ܡܨܬ ܒܝܠ ܓܪܒܝܐ ܘܡܥܪܒܐ، ܐܝܬ ܚܕ مصطلح ܐܚܪܢܐ ܐܡܪܚ ܠܗ ܓܪܒܝܐ ܡܥܪܒܐ. ܐܟܐ ܝܠܗ ܓܪܒܝܐ ܡܕܢܚܐ، ܓܪܒܝܐ ܡܥܪܒܐ. تمام؟ ܡܡܠܘܟܘܢ ܕܐܗܐ ܕܐܟܝ ܝܠܗ. Okay. زين. ܐܬܬ ܒܝܠ ܡܕܢܚܐ ܘܬܝܡܢܐ. ܐܡܪܚ ܠܗ ܡܘ؟ ܡܕܢܚܐ ܬܝܡܢܐ. ܡܕܢܚܐ ܬܝܡܢܐ. ܐܘ ܡܐܫܪܚ ܐܠܗ ܕܝ ܒܣܗܡ. ܚܘܪܘܢ؟ ܐܢܐ ܐܡܪܚ ܠܗ ܨܘܒܐ ܦܥܘܢܝܐ. ܨܘܒܐ ܪܫܝܐ ܝܢܐ ܐܪܒܥܐ ܝܢܐ. ܓܪܒܝܐ، ܡܕܢܚܐ، ܡܥܪܒܐ، ܬܝܡܢܐ. ܘܐܢܐ ܝܢܐ ܨܘܒܐ، ܡܨܚ ܐܡܪܚ ܦܥܘܢܝܐ ܝܢܐ. ܒܝܠ ܓܪܒܝܐ ܘܡܕܢܚܐ، ܓܪܒܝܐ ܡܕܢܚܐ. ܒܝܠ ܓܪܒܝܐ ܘܡܥܪܒܐ، ܓܪܒܝܐ ܡܥܪܒܐ. ܘܒܝܠ ܡܕܢܚܐ ܘܬܝܡܢܐ، ܬܝܡܢܐ ܡܕܢܚܐ. ܘܒܝܠ ܬܝܡܢܐ ܘܡܥܪܒܐ ܐܡܪܚ ܠܗ، ܐܘ ܡܥܪܒܐ ܬܝܡܢܐ ܡܥܪܒܝܐ. طلاب، ܐܘܐ ܝܠܗ ما يخص ܨܘܒܐ. ܚܫܒܢ ܚܕ ܡܢܕܝ ܥܣܩܘܬܐ ܓܘ ܕܝܗ. اتجاهات دائما ܓܘ خريطة ܐܬܝ ضبطت اتجاهات. ܝܕܥܬ ܕܐܟܝ ܝܢܐ ܐܬܝܐ، ܐܝܟܐ ܝܠܗ ܢܦܠܐ ܓܪܒܝܐ، ܐܝܟܐ ܝܠܗ ܢܦܠܐ ܡܥܪܒܐ، ܐܝܟܐ ܝܠܗ ܢܦܠܐ ܡܕܢܚܐ، ܬܝܡܢܐ. أول ما ܒܐܬܬ خريطة ܒܐܡܪܢܘܟ ܡܚܙܝ ܠܝ، مثلا ܡܚܙܢ خارطة عراق. يلا، ܐܝܟܐ ܝܠܗ مثلا ܐܡܪܚ ܓܪܒܝܐ ܡܕܢܚܐ ܕعراق، ܩܐ ܛܘܦܣܐ. ܬܝܡܢܐ ܡܥܪܒܐ ܕعراق، ܡܚܙܝ ܠܗ ܩܐܠܝ. ܬܝܡܢܐ ܕعراق. ܦܪܣܐ ܒܐܬܬ ܚܙܬ ܠܗ خريطة موجودة ܝܠܗ ܒܐܘܪܚܐ ܕܝܗ، ܒܐܘܪܚܐ ܕܐܢܐ ܨܘܒܐ ܕܐܬܝ ܕܝܠܗ ܘܡܨܚ ܐܡܪܚ ܨܘܠܡܢ ܠܗ ܕܐܟܝ ܝܢܐ، ܡܨܬ ܡܛܬ ܠܐܝܐ معلومة ܐܬܝ ܒܥܝܬ، ܐܘ ܫܘܦܐ ܕܐܬܝ ܒܥܝܬ ܡܫܟܚܬ ܠܗ. Okay. ܐܝܬܠܢ ܡܢܕܝ ܕܐܪܒܥܐ، ܕܐܡܪܚ ܠܗ ܩܕܝܠܐ ܕܡܦܐ. ܩܕܝܠܐ ܕܡܦܐ. ܐܘ ܣܛܘܟܣܐ ܐܚܪܝܐ ܝܠܗ، ܣܛܘܟܣܐ ܕܐܪܒܥܐ، ܩܕܝܠܐ ܕܡܦܐ. طبعا ܩܕܝܠܐ ܕܡܦܐ ܐܡܪܚ ܠܗ مفتاح الخريطة. ܐܬܝ بدون مفتاح الخريطة ܕܐܟܝ ܒܝܕܥܬ، ܝܥܢܝ، ܡܘܕܝ ܝܠܗ ܒܪܝܐ ܓܘ خريطة؟ ܐܠܐ ܗܘܐ ܐܝܬܠܘܟ، ܡܨܚ ܐܡܪܚ، ܝܥܢܝ، كود ܕخريطة. ܠܐ، طبعا ܩܕ ܝܕܥܬ ܡܘܕܝ ܝܠܗ كتالوج. ܐܝ جهاز ܐܬܝ مثلا ܠܐ ܐܝܬܠܘܟ كتالوج ܝܕܥܬ ܒܝܗ ܕܝ ܒܐܘܪܚܐ ܕܝܗ ܡܘ ܝܠܗ ܒܪܝܐ ܓܘ ܕܐܝ ܡܦܐ، ܠܐ ܡܨܬ، ܝܥܢܝ، ܡܛܬ ܠܚܕ نتيجة، ܠܚܕ ܦܠܛܐ. ܦܐ ܐܝܬܠܘܟ ܠܐܟܐ ܩܕܝܠܐ ܕܡܦܐ، مفتاح الخريطة، ܝܠܗ ܚܕ، ܡܨܚ ܐܡܪܚ كتالوج ܕܟܠ خريطة، ܒܝܬ ܝܕܥܬ إشارات وعلامات ܐܝܬ ܓܘ ܕܝܗ ܡܘ ܡܢܕܝ. ܐܢܐ ܡܝܬܢ خريطة ܠܐܟܐ ܕܐܗܐ ألوان، خريطة العالم الطبيعية. ܘܠܐܟܐ لون قهوة ܝܠܗ، لون جوزي ܝܠܗ، لون زرع ܝܠܗ، ܣܡܘܩܐ، ܟܣܟܐ، ܡܘ ܡܢܕܝ ܝܢܐ، ܡܝܠܢܐ، ܡܘ ܡܢܕܝ ܝܢܐ. غير لازم ܗܘܬ ܠܘܟ ܡܨܐ ܐܡܪܬ ܟܠ لون ܝܕܥܬ ܡܘܕܝ ܝܠܗ ܒܪܩܘܒܠ ܕܝܗ، ܐܗܐ ما يخص ظواهر طبيعية. ܡܬܒܬ ܠܘܟ ܠܐܟܐ ܐܘܩܝܢܘܣ̈ܐ ܘܝܡܐ، ألوان ܦܪ̈ܝܫܐ ܦܪ̈ܝܫܐ ܝܢܐ، ألوان ܩܐ ܛܘܦܣܐ ܡܝܠܢܐ، ܘܐܢܐ ܡܝܠܢܐ متدرج ܝܠܗ، من أزرق لغامق لأزرق الفاتح. زين، ܐܘܐ أزرق طوخ، ܡܘ ܡܢܕܝ ܝܠܗ؟ عجبا، ܐܢܬ رسم ܒܝܕܥܬ أزرق طوخ ܓܘܪܐ ܝܠܗ ܐܘܩܝܢܘܣܐ، محيط ܝܠܗ، أزرق ܒܘܫ فاتح ܝܠܗ بحار ܝܠܗ، وهكذا. فعن طريق ܕܠܬܐ ܕܡܦܐ، ܝܠܗ ܕܐܡܪܚ ܡܪܝ ܩܐܠܘܟ ܝܠܗ كتالوج ܕܟܠ خريطة، ܡܨܚ ܥܒܕܚ استنتاج ܐܝܐ خريطة ܡܘ ܡܢܕܝ ܝܠܗ ܓܘܗ ܕܝܗ، ܡܘ ܡܢܕܝ ܝܢܐ ܐܢ معلومات ܕܐܝܬ ܓܘܗ ܕܝܗ. يفضل ܡܬܝܬܐ ܕܡܦܐ، ܡܨܚ ܐܡܪܚ ܐܡܐ ܥܠ ܐܠܬܚ ܡܢ ܡܦܐ، ܐܝܐ ܡܨܚ ܐܡܪܚ ܩܕܠܬܐ ܕܡܦܐ، ܐܠܬܚ ܡܢ ܡܦܐ، ܝܐ ܐܡܐ ܒܟܠ اتجاهات ܗܘܐ، يفضل أنه ܗܘܐ ܠܣܡܠܐ ܕخريطة، ܣܡܠܐ ܕܝܗ ܩܐ ܛܘܦܣܐ، ܐܘ ܠܝܡܝܢܐ ܠܝܬ ܚܕ أشكال، ܒܣ ܗܘܝܐ ܐܠܬܚ ܡܢ ܡܦܐ. ܐܘܐ ܕܐܗܐ، ܐܘܐ ܝܠܗ ܐܝܬ ܠܗ مفتاح الخريطة. ܝܠܗ ܚܙܝ ܓܘ ܕܐܘܐ مفتاح الخريطة، ܡܠܘܟ ܝܠܗ مقياس الرسم، ܩܐ ܟܠ ܚܕ سنتيم، ܟܠ ܚܕ سنتيم ܗܘܠܗ ܥܒܕܐ 132,000 سنتيمتر. 132,000، ܝܥܢܝ 1 سنتيم ܥܠ ܡܦܐ ܥܒܕܐ ܝܠܗ 132,000 سنتيمتر، ܡܨܚ ܐܡܪܚ ܥܠ ܐܪܥܐ ܩܐ ܛܘܦܣܐ. ܐܘܐ ܒܢܝܐ ܚܙ ܕܐܘ ܡܢܕܝ. ܚܘܪ، ܠܐܟܐ ܗܘܠܗ ܚܕܟܡܐ إشارات. ܠܐܟܐ ܐܘ خط ܣܡܘܩܐ ܡܠܘܟ ܝܠܗ ܐܢ ܬܚܘܒܐ سياسية ܝܢܐ. رأسا ܚܙܬ خط ܣܡܘܩܐ، ܒܚܙܬ ܐܠܗ ܕܝܗ، ܒܝܘܡܐ ܕܐܘ خط ܣܡܘܩܐ ܝܠܗ، ܕܝܪܬ الكتالوج ܕܝܘܟ، ܩܕܝܠܐ ܕܡܦܐ، مفتاح الخريطة، رأسا ܒܝܕ خط ܣܡܘܩܐ ܝܠܗ إشارة ܩܐ ܕܝܢܝ حدود سياسية بين دولة ودولة. أوكي. ܐܝܬܠܘܟ ܐܘܐ خط كوما، خط كوما، ܠܐܟܐ ܒܐܡܪܬ خط كوما، ܐܘ ܡܘܕܝ ܝܠܗ خط كوما؟ ܒܕܝܪܬ ܐܠܗ ܕܝܗ ܒܚܙܬ ܠܗ ܓܘ ܩܕܝܠܐ ܕܡܦܐ، ܓܘ كتالوج ܕܝܘܟ، إذن خط كوما ܝܠܗ ܐܘܪܚܐ، طريق دولي ܝܠܗ. طريق دولي، مثلا بين دولة ودولة ܩܐ ܛܘܦܣܐ، ܐܘ بين محافظة ومحافظة، ܝܥܢܝ ܓܘ ܚܕ دولة ܒܓܢܗ ܕܝܗ، ܨܦܝܝ. ܒܐܬܬ ܠܐܟܐ مثلا ܒܚܙܬ ܢܗܪܐ، خط زرقاء نقيضة، التفرعات ܓܘ ܕܝܗ، رأسا ܒܝܕܥܬ ܐܝ خريطة ܡܘ ܡܢܕܝ ܝܠܗ ܐܘ خط زرقاء. ܒܕܝܪܬ ܐܠܗ ܕܝܗ كتالوج ܕܝܗ ܓܘ ܩܕܝܠܐ ܕܡܦܐ، ܚܙܬ ܐܘ ܝܠܗ ܢܗܪܐ. ܝܢ ܚܕ بقعة ܡܝܠܢܬܐ زرقاء ܗܘܝܐ، رأسا ܒܝܕܥܬ ܐܘ ܝܠܗ ܝܡܐ ܝܠܗ، بحر ܝܠܗ، وهكذا. ܨܦܝܝ. عاصمة، ܕܐܟܝ ܒܝܕܥܬ ܠܗ مثلا ܐܝܐ ܝܠܗ عاصمة، ܒܚܙܬ ܝܠܗ مثلا مربع، ܓܘ ܕܝܗ ܚܕ دائرة، رأسا ܒܝܕܥܬ ܝܠܗ عاصمة، ܒܚܙܬ ܠܐܟܐ مثلا ܒܝܕܥܬ واشنطن ܝܠܗ، ܐܘ مربع دائرة ܓܘ ܕܝܗ ܣܡܘܩܬܐ، ܒܐܡܪܬ ܐܝܐ بالفعل ܐܝ عاصمة أمريكا واشنطن ܝܠܗ. ܐܘ مثلا ܒܐܬܬ ܠܐܟܐ مثلا عاصمة ألمانيا برلين، على سبيل المثال، عاصمة العراق بغداد، عاصمة الصين بايجين، بكين، وهكذا. عن طريق ܡܘ؟ عن طريق ܕܐܝܐ ܡܨ ܐܘ مربع ܐܘ دائرة ܣܡܘܩܬܐ ܕܐܝܬ ܓܘ ܕܝܗ تستدل إنه ܐܝܐ ܐܡܪܬ ܐܝܐ عاصمة ܝܠܗ. ܐܘ مثلا ܚܕ دائرة ܟܘܡܬܐ ܗܘܝܐ ܠܚܕ ܡܕܝܢܬܐ، دائرة ܟܘܡܬܐ، circle ܗܘܐ ܟܘܡܐ، رأسا ܒܝܕܥܬ ܐܝܐ ܡܕܝܢܬܐ ܝܠܗ، ܡܕܝܢܬܐ ܓܘܪܬܐ ܩܐ ܛܘܦܣܐ. ܐܚܢܢ ܠܐܟܐ ܚܙܚ خارطة عراق، مربع ܘܓܘ ܕܝܗ دائرة ܣܡܘܩܬܐ، ܒܝܕܥܬ ܐܝܐ ܝܠܗ ܠܐܟܐ بغداد ܝܠܗ. ܒܚܙܬ دوائر، مثلا ܕܘܟܢ̈ܐ ܐܚܪ̈ܢܐ، مدن ܐܚܪ̈ܢܐ، دائرة ܟܘܡܬܐ ܠܟܠ مدينة، ܒܝܕܥܬ ܐܝܐ ܝܠܗ مدينة مهمة، مثلا أربيل، موصل، بصرة، دهوك، وهكذا، كركوك. إذن ܐܢܐ مدن ܝܢܐ، ܡܬܝ إشارة ܐܠܗ عن طريق دوائر ܟܘܡܐ. أوكي. ܝܬܚ ܝܘܪܚ ܐܡܪܝ ܩܐܠܘܟ، يعني يفضل إنه ܦܝܫܐ ܡܘܬܝܬܐ ܐܠܬܚ ܡܢ خريطة. لا يهم، ما يهم، يعني ܗܘܐ ܣܡܠܐ ܕخريطة ܝܢ ܝܡܝܢܐ ܕܝܗ، ܒܣ ܐܠܬܚ ܡܢ خريطة رأسا ܝܕܥܬ ܐܘܐ كتالوج ܕܝܘܟ ܝܠܗ، ܡܘ ܐܝܬ ܓܘ ܕܐܘܐ كتالوج، ܐܝܢܐ ܐܢ إشارات ܐܘ موضوع ܕܝܬ ܐܬܝ ܩܪܝܐ ܠܗ، ܕܝܬ ܐܚܢܝ ܠܐܟܐ ܒܥܝܚ ܡܨܚ ܐܡܪܚ ܦܪܡܚ ܠܗ عن طريق ܕܐܢ إشارات. ܐܡܪܝ ܩܐܠܘܟ ܩܐ ܛܘܦܣܐ، حدود سياسية، ܬܚܘܒܐ ܬܝܠܗ خط ܣܡܘܩܐ، ܕܪܬ ܚܙܬ خط ܣܡܘܩܐ ܒرأسا ܒܝܕܥܬ ܐܢ ܬܚܘܒܐ ܬܝܒܝܠܝܐ ܝܢܐ. ܐܘܪ̈ܚܬܐ ܬܝܒܝܠܝܐ، طريق دولي، خط ܟܘܡܐ ܝܠܗ، رأسا ܒܝܕܥܬ مثلا عاصمة ܝܠܗ ܡܘܬܒܠܘܟ ܓܘ ܚܕ مربع ܓܘ ܕܝܗ خضرة، رأسا ܒܝܕܥܬ ܝܠܗ ܐܪܫܟܝܬܐ ܝܠܗ. نهرة، خط زرقاء نقيضة، ܗܘ ܦܥܘܢܐ ܓܘ ܕܐܣ، ܐܘ نهرة. ܐܝ بحيرة، ܚܕ ܐܢ ܡܝܠܢܬܐ ܗܘܝܐ، ܐܝ بحيرة ܩܐ ܛܘܦܣܐ. ܡܕܝܢܬܐ ܝܠܗ، ܝܐܡܪܚ مثلا، خضرة ܟܘܡܐ، ܒܝܕܥܬ ܐܝ ܡܕܝܢܬܐ، ܒܣ ܠܐ ܝܠܗ عاصمة، لأن ܐܚܢܝ ܐܡܪܢ عاصمة ܝܠܗ مربع ܓܘ ܕܝܗ دائرة. ܚܕ ܡܢܕܝ ܐܚܪܢܐ، ܐܟܐ مقياس الرسم ܘܠܐ ܗܠܐ ܩܐܠܘܟ. مقياس الرسم ܝܥܢܝ 1 سنتيم ܥܠ ܐܪܥܐ، 1 سنتيم ܥܠ ܡܦܐ، ܒܚܠܛܐ، 1 سنتيم ܥܠ ܡܦܐ ܟܡܐ ܝܠܗ ܗܘܝܐ؟ ܐܟܐ ܗܘܝܐ ܝܠܗ ܓܘ ܕܐܝ خريطة، ܓܘ ܕܐܝ مقياس ܕܐܝ خريطة، ܗܘܝܐ ܝܠܗ 132,000 سنتيمات ܥܠ ܐܪܥܐ. 1 سنتيم ܥܠ ܡܦܐ، ܝܥܢܝ 1 سنتيم ܥܒܕܐ ܝܠܗ 132,000 سنتيمات، سنتيمتر ܥܠ ܐܪܥܐ. ܐܘ بخص مقياس رسم ܕܐܝ خريطة، ܒܕܐܘ design ܕܝܗ، ܒܕܐܘ حجم ܕܐܗܐ ܕܝܠܗ ܩܡܘܟܘܢ. طبعا ܐܝ خريطة ܐܝܬ ܡܢܕܝ ܬܙ ܓܘܗ ܡܗܪܝ ܩܐܠܘܟ، ܐܢ على أعلام الدول، ܝܥܢܝ ܩܕ ܒܘܫ ܫܩܠܬ معلومات ܐܠܗ ܕܝܗ. ܨܦܝܝ، ܐܢ ܐܬܚ ܠܐܟܐ ܐܝܕܢ، ܚܕܐ ܓܗܐ ܐܚܪܬܐ ܐܢ ܡܝܕܥܚ ܠܗ ܩܐ ܕܝܠܗ ܕܡܦܐ، ܐܡܪܚ ܠܐ ܡܨܚ ܝܕܥܚ ܐܢܝ ܡܘܕܥܢܝܬ̈ܐ، ܐܢܝ ܡܨܚ ܐܡܪܚ ܡܢܕܝܢ̈ܐ ܕܐܝܬ خريطة، ܐܠܐ ܦܝܫܝ ܪܡܝܙܐ ܡܢܕܝܢ̈ܐ ܙܥܘܪ̈ܐ. ܝܥܢܝ ܐܚܢܢ ܠܐ ܡܨܚ ܟܬܒܚ مثلا ܐܡܪ ܠܘܟ ܐܘ ܒܫܡܐ ܟܬܒܬ ܠܗ مثلا ܢܗܪܐ ܕܕܩܠܬ ܐܘ ܢܗܪܐ ܕفرات، غابات الأمازون، ܡܨܚ ܐܡܪܚ نهر المسيسيبي، ܟܬܒܬ ܠܗ ܟܬܒܐ، ܠܐ، ܒܝܗܒܬ إشارة. ܢܗܪܐ خطة زرقاء ܝܠܗ، ܐܡܪܚ مثلا حيوانات أو توزيع الثروة الحيوانية، مثلا ܓܘ أستراليا كنغر، ܚܘ ܠܐ ܒܝܬ ܪܣܡܬ ܠܝ كنغر، ܝܥܢܝ ܩܐ ܛܘܦܣܐ ܐܡܪܚ ܟܬܒܬ ܠܝ كنغر، ܝܥܢܝ مثلا صناعات ܓܘ ܚܕ دولة ܟܬܒܬ ܠܝ ܫܡܢ̈ܐ ܕܐܢܝ صناعات. طبعا ܠܐ ܦܫܛܐ أكيد ܘܠܐ ܝܠܗ ܡܠܝܢܬܐ، فܒܥܒܕܬ ܠܗ إشارات ܩܐ ܛܘܦܣܐ ܐܢ ܕܝܢܐ ܡܢܕܝܢ̈ܐ ܟܝܢܝ̈ܐ ܝܢܐ، ܒܕܝܩܘܝܬ̈ܐ ܟܝܢܝ̈ܐ، ظواهر طبيعية، ܕܝܠܗ ܐܣܝܪܐ ܒمناخ، ܐܢ ܕܝܠܗ ܐܣܝܪܐ ܒܡܨܚ ܐܡܪܚ ܫܢ̈ܐ، تضاريس، ܟܠܗ ܒܥܒܕܬ ܠܗ إشارات، ܐܚܢܢ ܐܢܝ إشارات متفقين ܐܠܝܗܝ، ܒܝܕܥܬ مثلا ܩܐ ܛܘܦܣܐ ܠܘܢܐ، ܓܘܢܐ زردة، ܐܘ ܫܥܘܬܐ ܐܡܪܬ ܝܠܗ صحراء، رأسا ܝܕܥܬ صحراء ܐܝܟܐ ܐܝܬ ܒܚܙܬ ܠܗ خريطة طبيعية، ܒܝܕܥܬ ܒܝܕܥܝܐ. خاص مناطق ܝܢܐ قهوائي طوخ ܐܘ جوزي متدرج ܝܢܐ، ܝܕܥܬ ܒܝܕܥܝܐ مثلا ܐܢܝ ܝܢܐ مناطق جبلية، ܕܘܟܢ̈ܐ ܝܢܐ ܪ̈ܡܢܐ فوق، ܠܥܠ ܡܢ 70 ܫܛܚܬ ܝܡܐ، ܒ1000 ܡܬܪ̈ܐ رأسا ܒܐܡܪܬ ܐܢܝ مناطق جبلية ܝܢܐ. ܒܚܙܬ ܕܘܟܢ̈ܐ ܝܢܐ ܝܪܘܩܐ، ܟܣܟܐ، أخضر ܗܘܐ، رأسا ܝܕܥܬ مناطق سهلية ܝܢܐ، دليل على الزراعة، وهكذا. ܒܚܙܬ مثلا ܐܝܬܠܘܟ ܠܐܟܐ، ܐܝܬܠܘܟ ܝܡܬܐ ܐܘܩܝܢܘܣܐ، ܐܘܩܝܢܘܣܐ طبعا، ܝܡܬܐ ܐܘܩܝܢܘܣܐ متفقين ܒܚܕ لون، ܝܠܗ لون زرق، لون أزرق ܝܠܗ blue. فܐܢ ܚܙܬ مثلا مساحات ܪܘܝܚܐ ܡܢ ܙܪܩܘܬܐ ܕܝܗ ܘܛܘܚ ܗܘܐ ܥܡܘܛܐ، رأسا ܒܝܕܥܬ ܐܢܝ ܝܢܐ محيطات، ܐܘܩܝܢܘܣܐ، ܙܪܩܐ ܕܝܗ ܚܕܟܡܐ ܒܘܫ ܦܩܝܚܐ، ܒܘܫ فاتح، ومساحة ܒܘܫ ܙܥܘܪܬܐ ܗܘܝܐ، ܒܝܕܥܬ ܒܝܕܥܝܐ ܐܢܝ ܝܢܐ بحار ܐܘ ܝܡܬܐ. وهكذا. إذن ܐܚܢܢ ܠܐܟܐ متفقين ܝܘܚ ܡܨܚ ܐܡܪܚ ܐܘܐ ܝܗܘܐ ما يخص ܝܠܘܦܢ ܝܕܝܕܐ ܒما يخص ܩܕܠܬܐ ܕܡܦܐ. ܚܕܐ ܓܗܐ ܐܚܪܬܐ ܒܐܡܪ ܩܕܠܬܐ ܕܡܦܐ، ܠܐ، ܥܒܕ ܠܗ تعريب ܟܣܠܘܟ، ܠܐ ܝܠܗ ܡܨܝܢܬܐ ܟܬܒܬܐ ܘܡܘܕܥܢܘܬܐ ܥܠ ܡܦܐ، ܒܘܬ ܐܗܐ ܝܠܗ ܦܐܫ ܡܘܦܠܚܐ ܓܘܢ̈ܐ ܘܪܡܙ̈ܐ ܘܚܛܘܛܐ ܩܐ ܪܫܡܬܐ ܕܡܦܐ ܘܩܐ ܡܢܗܪܬܐ ܕܓܠܝܬ̈ܐ ܐܝܬ ܥܠ ܕܝܗ. ܐܘܐ ܝܠܗ ما يخص ܡܨܚ ܐܡܪܚ ܩܕܝܠܐ ܕܡܦܐ. ܕܝܗ ܒܐܬܚ ܡܫܢܚ ܠܐܕܫ̈ܐ ܕܡܦܐ، ܐܡܪܢܝ ܟܠ ܡܦܐ ܐܕܫ̈ܐ ܓܘܗ، ܬܪܝ ܐܕܫ̈ܐ ܝܢܐ ܒܐܣܟܡܐ ܓܘܢܝܐ، ܐܕܫ̈ܐ ܕܡܦܐ ܟܝܢܝܐ ܘܐܕܫ̈ܐ ܕܡܦܐ ܒܪܢܫܝܐ. ܡܐܟ ܕܐܡܪܢܝ ܐܝܬ ܓܘ جغرافيا، جغرافيا ܟܝܢܝܬܐ وجغرافيا ܒܪܢܫܝܬܐ، ܗܕܟ ܓܘ ܐܕܫ̈ܐ ܡܩܣܡܚ ܠܗ ܐܦ ܐܢܝ، ܐܝܬܠܢ ܡܦܐ، ܐܝܬ ܡܦܐ ܟܝܢܝܐ ܘܐܝܬ ܡܦܐ ܒܪܢܫܝܐ. بالنسبة ܠܡܦܐ ܟܝܢܝܐ، ܐܕܫ̈ܐ ܕܡܦܐ ܒܝܗܒܚ عنوان، ܐܕܫ̈ܐ ܕܡܦܐ. ܐܕܫ̈ܐ ܕܡܦܐ. طبعا ܐܢܐ ܒܐܣܟܡܐ ܓܘܢܝܐ ܝܢܐ ܬܪܝ. ܚܕ ܡܦܐ ܟܝܢܝܐ، خرائط طبيعية، ܡܦܐ ܟܝܢܝܐ، ܐܘ رقم ܚܕ. ܕܬܪܝ ܡܦܐ ܒܪܢܫܝܐ. ܡܦܐ ܒܪܢܫܝܐ. ܐܬܚ بالنسبة ܠܡܦܐ ܟܝܢܝܐ، رقم ܚܕ. ܡܦܐ ܟܝܢܝܐ، ܚܕ، ܡܦܐ ܟܝܢܝܐ. ܡܩܣܡܚ ܠܗ ܡܦܐ ܟܝܢܝܐ ܐܘܦ ܐܢܝ، ܐܝܬܠܢ ܚܕ، ܐܘ ܐܠܦ، ܒܥܒܕܚ ܠܗ. ܡܦܐ ܕܫܢܬܐ. ܡܦܐ ܕܫܢܬܐ. ܝܥܢܝ خرائط تضاريسية. ܒܝܬ، ܡܦܐ ܡܘܙܓܝܐ. ܡܦܐ ܡܘܙܓܝܐ، ܝܥܢܝ الخرائط المناخية. ܡܦܐ ܡܘܙܓܝܐ. ܬܠܬܐ، ܐܘ ܓܡܠ، عفوا، ܓܡܠ. ܡܦܐ ܝܡܐ ܐܘܩܝܢܘܣ. ܡܦܐ ܕܝܡܐ ܐܘܩܝܢܘܣ، ܝܥܢܝ خرائط المحيطات والبحار. ܘܐܝܬܠܢ ܕܠܬ ܐܘ ܕܠ، ܡܦܐ ܕܒܪܝܐ ܚܝܐ، ܡܦܐ ܕܒܪܝܐ ܚܝܐ، الكائنات الحية. طبعا يشمل النباتات.